ܡܘܫܟܚ ܠܗܘܢ ܕܩܕܡܝܬܐ ܐܙܠܚ ܩܐ ܐܫܝܬܐ، ܣܒܒ ܒܘܫ ܩܘܪܒܐ ܝܠܗ ܠܗܟܪܝ. ܐܘܪܚܢ ܩܐ ܐܫܝܬܐ ܗܘܐ ܠܗ ܒܪܕܝܬܐ ܕܟܪܚܝܘܬܐ ܕبلدية. ܐܢܐ ܝܢܐ ܛܘܪ̈ܢܐ ܕܐܫܝܬܐ. ܐܝ ܫܗܝܢܐ، ܕܘܢܝܐ ܥܬܝܩܬܐ ܝܢܐ ܐܚܘܢܘ̈ܬܝ. ܐܝ ܫܝܢܐ ܐܬܐ ܠܝ، ܐܪܚܝܢܝ ܠܒܝܬܝ، ܗܒܠܐ ܘܪܫ ܪܫܢ. ܘܪܫ ܪܫܐ ܪܫ ܐܝܢܐ ܘܚ، ܐܝ ܡܝܠܐ ܚܘܪܙܘܚ، ܐܝ ܢܝܚ. ܗܒܠܐ ܚܘܪܙܘܚ ܦܘܬܠܦܝ، ܦܘܬܠܦܝ ܘܚ، ܘܐܝ ܩܪܚܝ، ܘܐܝ ܢܝ. ܐܝ ܫܗܝܢܐ، ܐܝ ܣܝܠܐ، ܘܐܝ ܫܬܚܐ، ܗܒܠܐ ܚܘܪܙܘܚ ܘܝܪܝ. ܘܝܪܝ ܒܬܗܪܐ ܘܒܚܟܐ ܘܚ، ܐܡܝܪܐ ܚܘܪܙܘܚ، ܐܝ ܒܚܟܐ ܘܚ. ܗܒܠܐ ܚܘܪܙܘܚ ܡܬܠܝ، ܘܕܘܡܐ ܝܠܗ، ܘܐܝ ܥܘܣܡܢ، ܘܐܝ. ܒܡܛܝܐ ܝܘܚ ܠܡܬܐ ܕܟܢܝ ܪܫ ܓܘ ܐܫܝܬܐ، ܘܦܝܫܐ ܝܘܚ ܡܩܘܒܠܐ ܒܪܫ ܥܫܝܪܬܐ ܕܡܬܐ، ܡܝܩܪܐ ܦܘܐܕ ܐܕܝܣ ܘܐܢܫ̈ܐ ܕܡܬܐ. ܓܘ ܕܐܗܐ ܨܘܪܬܐ ܥܡ ܡܝܩܪܐ ܦܘܐܕ ܐܕܝܣ، ܪܫܐ ܕܥܫܝܪܬܐ ܕܡܬܐ ܕܟܢܝ ܪܫ. ܐܚܢܢ ܐܬܝܐ ܝܘܚ ܗܘܐ ܒܪܩܠ ܕܐܘܐ ܛܘܪܐ، ܘܡܝܩܪܐ ܦܘܐܕ ܐܡܝܪܗ ܩܐܠܝ ܩܕ ܥܘܡܪܐ ܕܡܪܝ ܓܝܘܪܓܝܣ ܒܬܪ ܕܐܗܐ ܛܘܪܐ ܝܠܗ، ܐܚܟܝ ܒܢܝܢܐ ܠܐ ܝܠܗ ܦܝܫܐ، ܐܚܟܝ ܫܘܪܐ ܦܝܫܐ ܝܠܗ. ܩܡ ܟܝܕ ܠܢ ܟܘܬܪܐ ܠܟܣܠܗ ܘܚܕܪܢ ܓܘ ܡܬܐ، ܒܬܪ ܗܕܐ ܦܠܝܛ ܠܢ ܙܠ ܠܢ ܩܐ ܚܕ ܫܘܦܐ ܐܚܪܢܐ. ܐܢܐ ܚܕܟܡܐ ܨܘܪ̈ܝܬܐ ܘܐܚܢܢ ܒܚܕܪܐ ܓܘ ܕܐܗܐ ܡܬܐ. ܐܝܐ ܝܠܗ ܥܝܢܐ ܕܡܝܐ ܓܘ ܕܐܗܐ ܡܬܐ. ܡܢ ܒܬܪ ܚܕܪܬܢ ܓܘ ܕܐܗܐ ܡܬܐ، ܒܦܠܛܐ ܝܘܚ ܒܐܘܪܚܢ ܩܐ ܡܬܐ ܕܡܢܝܢܝܫ، ܠܚܙܝܐ ܥܘܡܪܐ ܕܡܪܬܝ ܡܪܝܡ. ܘܐܢܐ ܝܢܐ ܛܘܪ̈ܢܐ ܒܐܘܪܚܢ ܩܐ ܕܐܝ ܡܬܐ. ܘܐܗܐ ܡܬܐ ܕܒܪܚܫܐ ܝܘܚ ܐܠܗ ܪܒܐ ܩܘܪܒܐ ܝܠܗ ܡܢ ܕܐܝ ܕܦܠܝܛ ܠܢ ܡܢܗ. ܡܛܐ ܠܢ ܠܕܐܝ ܡܬܐ ܘܥܒܪܢ ܓܘ ܥܘܡܪܐ ܕܡܪܬܝ ܡܪܝܡ ܘܨܘܠܐ ܠܢ ܓܘܗ. ܠܟ ܘܡܪܐ ܕܟܠ ܡܘܕܝܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪ̈ܝܢ ܘܐܢܬ ܦܪܘܩܐ ܕܢܦܫ̈ܬܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܡܢ ܥܠܡ، ܐܡܝܢ ܘܐܡܝܢ. ܠܟ ܘܡܪܐ ܕܟܠ ܡܘܕܝܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪ̈ܝܢ ܘܐܢܬ ܦܪܘܩܐ ܕܢܦܫ̈ܬܢ. ܠܐ ܦܝܟܢ ܘܕܪܢ ܛܝܒܐ ܒܕܪܘܬܢ ܠܐ ܡܫܦܪܐ ܐܝܢܐ ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܬܐ، ܪܚܡ ܥܠܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܬܐ، ܪܚܡ ܥܠܝܢ. ܡܢ ܥܠܡ ܕܡܢ ܥܠܡ، ܐܡܝܢ ܘܐܡܝܢ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܐ ܡܝܬܐ، ܪܚܡ ܥܠܝܢ. ܩܕܝܫܐ ܘܫܒܝܚܐ ܘܚܝܠܬܢܐ ܠܐ ܡܝܘܬܐ، ܕܗܘ ܩܕܝܫܐ ܥܡ ܡܬܢܨܝܢܐ، ܡܬܟܫܦܢ ܚܘܣ، ܪܚܡ ܥܠܝܢ. ܐܝܟ ܕܡܪܐ ܕܟܠ ܐܕܡ، ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ، ܐܢܐ ܒܟܪܢ ܬܡܘܗܐ. ܟܐ ܠܐ ܚܣܐ ܠܐ ܚܣܐ. تقبل الله. ܨܠܡܚ. هذا قبل، ها؟ عرفت. معناه؟ ويا معنوي. عليكم السلام. ܟܘܐ. ܡܪܣܝ، ܟܘܐܢܝ. ܐܣܝ، ܐܪܘܝܕܐ. ܗܐ. Thank you. ܠܚܡܐ، ܠܚܡܐ ܡܬܝܒܐ. ܐܝ ܕܝܫ. ܠܚܡܐ، ܟܣܐ ܡܬܝܒܐ ܠܗ. ܝܐ ܣܝܠܚ. ܦܠܛܚ ܠܗ ܫܡܗ ܒܪ ܗܕܐ، ܦܠܛܚ ܠܗ. ܥܨܪܬܐ. ܥܨܪܬܐ ܡܦܠܛܚ ܠܗ. ܐܝ، ܢܝܟܘܠܣ ܟܠ ܡܢܕܝ ܝܕܥ. ܐܝܘܐ. چای که حاضر، ما بین. قهوه، چای که چنان. چای که قهوه که بخوام. ܡܝܬ ܠܗ ܚܕ ܟܝܦܐ ܡܢܗ. سيدنا. ܘܫܩܠ ܚܕ ܟܝܦܐ ܡܢܗ. ܬܡܐ. ܒܪܝܡܐ ܒܢܕܘܫ ܗܫ ܒܢܕܘܫ. سيدي. ܒܢܕܐ. ܐܝܬܢ ܐܠܬܚ. ܐܝܬܢ ܐܠܬܚ، ܐܠܬܚ ܕܝܗ. ܐܝܬܢ ܐܠܬܚ. ܐܝ، ܗܘ ܒܓܪܫܐ ܗܝ. ܠܐ، ܗܪ ܡܪܚܩܐ ܓܪܫܬܐ. ܠܐ، ܠܐ، ܡܘܒܬܐ، ܡܘܒܬܐ، ܡܘܒܬܐ. ܡܘܒܬܐ، ܓܪܫ. ܗܐ. ܐܟܐ. ܠܐ ܬܚܡܢ، ܠܐ ܬܚܡܢ. ܒܣ ܓܠܐ ܒܠܐ ܢܡܝܢܐ ܬܐ ܕܐ ܫܟܘ ܕܝܠ. السلام عليكم. ܗܠܐ ܣܪ ܟܘܐ. ܗܠܐ ܣܪ ܟܘܐ. خير هاتي. Merhaba, hoş geldin. Sağ ol. خير هاتي. ܒܣ ܛܝܒܐ. ܘܐܝܟ ܕܒܚܙܝܐ ܝܬܘܢ ܐܢܫ̈ܐ ܕܐܗܐ ܡܬܐ ܪܒܐ ܒܫܝܢܐ ܩܒܘܠܢ ܝܢܐ. ܦܠܝܛ ܠܢ ܡܢ ܡܬܐ ܕܡܢܝܢܝܫ ܒܐܘܪܚܢ ܩܐ ܟܠ، ܘܐܚܢܢ ܒܐܘܪܚܐ ܚܙܐ ܠܢ ܡܢ ܪܚܩܐ ܐܠܬܚ ܒܢܝܢܐ ܕܥܘܡܪܐ ܕܡܪܝ ܩܘܪܝܩܘܣ. ܟܠܐ ܠܢ ܘܫܩܠ ܠܢ ܫܟܠܐ ܡܢ ܪܚܩܐ، ܣܒܒ ܠܝܬ ܗܘܐ ܐܘܪܚܐ ܕܡܡܛܝܐ ܠܢ ܐܠܗ. ܘܒܬܪ ܗܕܐ ܦܫܝܛ ܠܢ ܒܐܘܪܚܢ ܩܐ ܟܠ. ܡܛܐ ܠܢ ܠܟܠ، ܘܩܡ ܗܘܐ ܠܢ ܬܦܩܬܐ ܒܪܫ ܟܪܚܝܘܬܐ ܕܟܠ، رئيس البلدية. ܘܡܢ ܬܡܐ ܦܠܝܛ ܠܢ ܘܚܫ ܠܢ ܠܬܦܩܐ ܒܩܝܘܡܐ ܕܟܠ، قائم مقام. ܒܬܪ ܗܕܐ ܒܕܝܪܐ ܝܘܚ ܡܢܕܪܫ ܠܘܬ ܪܫ ܟܪܚܝܘܬܐ، رئيس البلدية، ܘܗܘ ܩܡ ܫܩܠ ܠܢ ܘܠܒܠ ܠܢ ܠܫܘܦܐ ܕܛܘܪ̈ܢܐ ܪ̈ܡܐ، ܘܬܡܐ ܡܢ ܪܚܩܐ ܚܙܐ ܠܢ ܒܢܝܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ. ܠܐܟܐ ܡܛܐ ܠܢ ܠܕܗܘ ܫܘܦܐ ܕܚܙܚ ܥܘܡܪܐ ܕܡܪܝ ܓܝܘܪܓܝܣ. ܥܘܡܪܐ ܢܦܝܠܐ ܝܠܗ ܒܬܪ ܕܐܢܐ ܛܘܪ̈ܢܐ. ܠܐܟܐ ܡܘܒܝܢܐ ܥܘܡܪܐ ܕܡܪܝ ܓܝܘܪܓܝܣ ܐܠܬܚ ܡܢ ܪܚܩܐ، ܘܠܝܬ ܗܘܐ ܐܘܪܚܐ ܕܡܡܛܝܐ ܗܘܐ ܠܢ ܐܠܗ. ܠܐܟܐ ܓܘܪܘܣ ܠܢ ܫܟܠܐ ܕܒܢܝܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܡܢ ܪܚܩܐ. ܒܬܪ ܕܐܗܐ ܚܙܘܩܝܐ، ܠܝܠܐ ܩܪܒܘܢܐ ܝܠܗ، ܒܕܝܪܐ ܝܘܚ ܩܐ ܗܘܬܝܠ ܓܘ ܚܟܪܝ. ܩܕܡܬܐ ܕܝܘܡܐ ܕܐܪܒܥܒܫܒܐ، 22 ܒܝܪܚܐ، ܣܥܬ 9، ܦܠܝܛ ܠܢ ܠܐܙܠܐ ܩܐ ܩܘܫܢܘܣ ܠܚܙܝܐ ܥܘܡܪܐ ܕܡܪܝ ܫܠܝܛܐ ܛܘܒܢܐ. ܐܝܢܐ ܛܘܪ̈ܢܐ ܕܚܕܪ̈ܘܢܐ ܕܥܘܡܪܐ ܕܒܝܩܐ ܝܗܘܘ ܬܠܓܐ ܕܟܡܐ ܝܪ̈ܚܐ. ܡܨܐ ܠܢ ܕܐܚܟܝ ܐܙܠܚ ܦܠܓܐ ܕܐܘܪܚܐ، ܗܝ ܕܝܗܘܐ ܓܪܕܬܐ ܡܢ ܬܠܓܐ. ܒܬܪ ܕܐܗܐ ܐܘܪܚܐ ܦܝܫܢܬܐ ܗܠ ܒܢܝܢܐ ܕܥܘܡܪܐ ܕܒܝܩܬܐ ܝܗܘܐ ܡܢ ܬܠܓܐ ܘܠܐ ܝܗܘܐ ܓܪܕܬܐ. ܐܗܐ ܡܘܥܒܕ ܠܗ ܕܠܐ ܡܨܐ ܠܢ ܡܛܚ ܠܒܢܝܢܐ ܕܥܘܡܪܐ. ܐܝܢܐ ܒܚܝܠܐ ܕܐܠܗܐ ܒܬܦܩܬܐ ܐܚܪܬܐ ܒܬ ܡܛܚ ܠܥܘܡܪܐ. ܐܕܝܐ ܐܙܠܚ ܥܡ ܕܐܢܐ ܨܘܪ̈ܝܬܐ ܕܡܚܙܘܝܐ ܝܢܐ ܡܛܝܬܢ ܗܠ ܦܠܓܐ ܕܐܘܪܚܐ. ܒܕܝܪܐ ܝܘܚ ܡܢ ܩܘܫܢܘܣ ܘܒܐܙܠܐ ܝܘܚ ܩܐ ܛܝܪܐ ܘܬܚܘܡܐ ܠܚܙܝܐ ܥܘܡܪ̈ܢܐ ܕܐܢܝ ܦܢܝ̈ܬܐ.